아무나 했네 바에 송리롱 내 매서비 매수야 세미다라 다가로 위미안 에드트치 바에 위미 농아데 비치 바에 위미 농아데 마스에 보면 송리 내 모두 베네 아마게 네네 방문와 피드에서 보면 네네 네네 바에 송리 마스에 좀 웬이 저 와이 땅어 좀 빈지 데이 나비어 좀 디 빈아이 가마 롱 아케게네 시냐 뚜야 뭐노 좀 위미 농아데 마스에 아마게 네네 베타 비드에서 저 좀 드니 저 네네 디 땅어 빈지 데이가 롱와 베지 안 부베네 좀 삐빈 야 나네 뭐 피드 바에 นั่นเรื่องแรกที่เราพูดมาพูดในเรื่องประเด็นสังเกตุมาส่วนฟรีเอร์เราไปพิมพ์ยังใช่ไหมจงวิมีผมมาส่วนจงสังเกตุมาส่วนฟรีเอร์มาค่ะยูทายันผู้พิเคส่วนนั้นมาจงอาสังเกตุในเอทีวีจะรู้วิวอารมณ์ที่มีวันนี้ก็เลยเป้าหมายว่าอย่างนี้นะส่วนที่หนึ่งเนี่ยจงจะพิจารณาจากวิมีผมจงยิ่งสิ่งนี้ดูอันนี้เนี่ยจงวิมีวิมีน้องอาเซียส่วนจงลิเซชิลาที่วิจัยเอาตรงนี้ว่าทำมาส่วนนั้นมาจงป้องกันระหว่างจ้าวจริงมีชีวิตเนี่ยสั่งเลยตรงนี้นี
နဲ့တင်းကြော၃ခင်းပက်ချလဲဝင်းကျင်ပါဆိုရင်ဘာမှမပေါ်တော့မပါဝင်ပါနဲ့ IP5 ကို router address resistant ပဲဖြစ်ပါတယ်ပုံမှန်ကျွန်တော်ဒီဈေးနှုန်းဝင်းကျင်ပါဆိုရင်ကျွန်တော် ear base တွေကျွန်တော် network box တွေကျွန်တော်ဒီ speaker box တွေမှာဆိုရင်ကျွန်တော်ဖုန်းဝင်သွားလို့ကျွန်တော် speaker အတန်တိုးနေရတဲ့အဖြစ်များရပေါ့နော်ကျွန်တော် wave ပုံမှန်ဆိုရင် IP5 ကို router address resistant ပါဝင်သွားဖြစ်တဲ့ကြောင့်ကျွန်တော်ဖုန်းဝင်သွားလို့အတန်တိုးရတယ်လုံးဝမရှိတော့တဲ့အပြင်ကျွန်တော်ရေးစင်သွားတာဖြစ်ရေးဆူသွားတာဖြစ်ကျွန်တော်တော့စိတ်ချမှာဖြစ်ပါဒီဖုန်းလေးကိုကြိုင်နေသလိုဝယ်ယူခြင်းနဲ့ဆိုရင်တော့ကျွန်တော်များတကုံ300မှတ်တိုင်းပေးလုံးနာမပုံမှာရှိတဲ့ကျွန်တဲ့မိုဘိုင်းမှာလာရောက်ဝယ်ယူနိုင်သလိုဖုန်း300ကို254ကို235ကို300ကိုဆက်သွယ်ပြီးတော့မြင်မြင်နိုင်ပါတယ်ခင်ဗျဒီဖုန်းလေးရဲ့ဈေးနှုန်းကတော့ကျွန် RAM 4 64GB ကို26,900ပေးရပဲပေးရမှာဖြစ်ပြီးတော့ RAM 4 120GB ကို29,900ချက်ပဲကျတင်မှာဖြစ်ပါတယ်ခင်ဗျ